ສົມລະຫວ່າງໂຄງສ້າງທາງວິ່ງໃຕ້ດິນ ແລະ ໂຄງສ້າງທາງວິ່ງຍົກລະດັບ, ໂດຍໂຄງສ້າງທາງວິ່ງຍົກລະດັບມີໄລຍະທາງທັງສິ້ນ ກາບສະບາຍດີ ແລະ ສະຫວັດດີກັນເບິດສູ່ຄູ່ສູ່ຄົນ, ມາພົບກັນກັບເຮົາເຊັ່ນເກົ່າເຊັ່ນເຄີຍໃນຊ່ອງແມນທົວ, ເຊິ່ງວ່າມື້ນີ້ກະຊິນຳສະເໜີກ່ຽວກັບເລື່ອງລົດໄຟຟ້າກັນອີກເທື່ອໜຶ່ງທຸກຄົນ. ເຊິ່ງວ່າໃນຄລິບກ່ອນເຮົາກະໄດ້ນຳສະເໜີກ່ຽວກັບລົດໄຟຟ້າ ຫຼືວ່າລົດໄຟທາງໄກກັນໄປແລ້ວເນາະ, ແຕ່ວ່າໃນຄລິບນີ້ກະຊິມານຳສະເໜີກ່ຽວກັບເທັກນິກການກໍ່ສ້າງລົດໄຟຟ້າຢູ່ໃນກຸງເທບ ຫຼືວ່າຢູ່ໃນປະເທດໄທທຸກຄົນ. ດັ່ງທີ່ວ່າຫຼາຍໆຄົນຮູ້ກັນເນາະວ່າ ປະເທດໄທກະເປັນອີກປະເທດໜຶ່ງທີ່ສາມາດກໍ່ສ້າງເສັ້ນທາງລົດໄຟຟ້າ ຫຼືວ່າສ້າງລົດໄຟຟ້າບາງສ່ວນໄດ້ເອງເນາະ, ບາງຢ່າງເພິ່ນກະສາມາດເຮັດໄດ້ເອງເບິດທຸກຢ່າງເນາະ, ແຕ່ວ່າບາງຢ່າງກະຖືວ່າຍັງປະສົມປົນເປກັບຕ່າງປະເທດຢູ່. ແຕ່ວ່ານີ້ກະຖືວ່າຊິມານຳສະເໜີກ່ຽວກັບເລື່ອງທີ່ວ່າເພິ່ນສາມາດມີການກໍ່ສ້າງລະບົບລາງລົດໄຟຟ້າເນາະ ຫຼືວ່າລະບົບທາງຍົກລະດັບຂອງລົດໄຟຟ້າ ທີ່ວ່າເປັນເທັກນິກຂອງເພິ່ນເນາະ ໃນການກໍ່ສ້າງ. ຖືວ່າບ່າວແມນໄຊກະໄດ້ເຫັນຄລິບນີ້ເນາະ, ແຕ່ກ່ອນກະບໍ່ເຄີຍຮູ້ຂໍ້ມູນເນາະ, ມາເຫັນຄລິບນີ້ກະຮູ້ສຶກວ່າ ໂອ້ ເລີ່ມເຂົ້າໃຈກັນແດ່ທຸກຄົນ. ແຕ່ວ່າກະຢາກມາເວົ້າມາແຊ ເອົາມາລົງໃນຊ່ອງເນາະ ເພື່ອສະແດງໃຫ້ຫຼາຍໆຄົນໄດ້ສະແດງຄວາມຄິດເຫັນ ອອກຄຳຄິດຄຳເຫັນນຳກັນທຸກຄົນ. ຖືວ່າບ່າວແມນໄຊໄດ້ເຫັນການກໍ່ສ້າງກະຮູ້ສຶກວ່າ ໂອ້ ຮູ້ສຶກວ່າມັນຖືວ່າເກັ່ງເນາະ, ວິສະວະກອນທາງໄທນີ້ກະຖືວ່າເພິ່ນເຮັດໄດ້ຫຼາຍໆຢ່າງ. ແລະ ໃນຄລິບນີ້ກະຊິເປັນຕົວຢ່າງການກໍ່ສ້າງລົດໄຟຟ້າສາຍສີມ່ວງເນາະ ແລະກະລະບົບລົດໄຟຟ້າຢູ່ໃນກຸງເທບອີກສາຍໜຶ່ງທຸກຄົນ. ຖືວ່າເປັນສິ່ງທີ່ຍອມຮັບເລີຍເນາະວ່າ ວິສະວະກອນຂອງຄົນໄທນີ້ຄ່ອນຂ້າງວ່າເກັ່ງຫຼາຍ, ສາມາດກໍ່ສ້າງທັງລົດໄຟຟ້າແບບໃຕ້ດິນ ແລ້ວກະຍົກລະດັບສູງຫັ້ນນະທຸກຄົນ. ແລະ ຫຼາຍຄົນເນາະ ຖ້າວ່າບໍ່ເຄີຍເຫັນ ຫຼືວ່າເຄີຍແຕ່ນັ່ງເນາະ ກະອາດຊິສົງໄສຄືກັນກັບບ່າວແມນໄຊວ່າ ເພິ່ນກໍ່ສ້າງກັນແນວໃດ ສຳລັບບໍ່ວ່າຈະເປັນອຸໂມງໃຕ້ດິນ, ທາງໃຕ້ດິນ ແລ້ວກະທາງຍົກລະດັບຫັ້ນນະທຸກຄົນ. ແຕ່ວ່າໃນຄລິບນີ້ກະມີຄຳຕອບເນາະ ບາງສ່ວນທີ່ວ່າເຮົາໄດ້ເຫັນ ກະເລີຍມາເວົ້າມາແຊ ແລ້ວກະເປັນອີກຄວາມຮູ້ໜຶ່ງທີ່ບ່າວແມນໄຊໄດ້ອັບເດດ ແລ້ວກະຢາກມາແຊໃຫ້ທຸກຄົນໄດ້ເບິ່ງນຳກັນ. ບໍ່ເວົ້າຍາວດອກ ຈັກໜ້ອຍທຸກຄົນຊິລຳຄານເນາະ. ມາເບິ່ງກັນທຸກຄົນກັບຄລິບນີ້ ເພື່ອເປັນປະໂຫຍດໃຫ້ຫຼາຍຄົນໄດ້ອອກຄຳຄິດຄຳເຫັນ ໄດ້ແຊຄວາມຄິດນຳກັນ ເບິ່ງກັນທຸກຄົນໃນຊ່ອງ ຈາກຊ່ອງ Free Armad Official ເນາະທຸກຄົນ. ດຽວເບິ່ງກັນເລີຍ. ໂຄງການລົດໄຟຟ້າສາຍສີມ່ວງ ຊ່ວງເຕົາປູນ ລາດບູລະນະ ວົງແຫວນການຈະນາພິເສກ ເປັນໂຄງການກໍ່ສ້າງທີ່ມີໂຄງສ້າງປະສົມ ລະຫວ່າງໂຄງສ້າງທາງວິ່ງໃຕ້ດິນ ແລະ ໂຄງສ້າງທາງວິ່ງຍົກລະດັບ. ໂດຍໂຄງສ້າງທາງວິ່ງຍົກລະດັບມີໄລຍະທາງທັງສິ້ນ 9.34 ກິໂລເມດ, ຈຳນວນເຈັດສະຖານີ, ມີແນວເສັ້ນທາງເລີ່ມຕົ້ນຈາກແຍກມະໄຫສະຫວັນ ໄປສິ້ນສຸດທີ່ບໍລິເວນຄລຸໃນ ຈັງຫວັດສະໝຸດປາການ. ໃນການກໍ່ສ້າງໂຄງສ້າງທາງວິ່ງຍົກລະດັບ, ໂຄງການດຳເນີນການໂດຍເລືອກໃຊ້ສອງເທັກນິກຫຼັກ ເພື່ອໃຫ້ເໝາະສົມກັບສະພາບ ສອງເທັກນິກເນາະ ແລະ ຮູບແບບການດຳເນີນງານ ໄດ້ແກ່ ການກໍ່ສ້າງດ້ວຍໂຄງເຫຼັກເລື່ອນ Lashing Girder ຫຼື ໃນອີກຊື່ໜຶ່ງຄື Lashing Truss ແລະ ການກໍ່ສ້າງໂຄງສ້າງຍື່ນແບບສົມດຸນ ຫຼື Balance Cantilever. ໂດຍການກໍ່ສ້າງແບບໂຄງສ້າງເຫຼັກເລື່ອນ ຫຼື Lashing Girder ຈະໃຊ້ກັບການດຳເນີນງານກໍ່ສ້າງໃນສ່ວນຂອງການຕິດຕັ້ງຊິ້ນສ່ວນໂຄງສ້າງທາງວິ່ງຍົກລະດັບ, ໂດຍຈະນຳຊິ້ນສ່ວນຄານຄອນກຣີດອັດແຮງຮູບກ່ອງ ຫຼື Precast Segmental Box Girder ສຳເລັດຮູບທີ່ຜະລິດຈາກໂຮງງານ ຍົກຂຶ້ນທີລະຊິ້ນສ່ວນດ້ວຍໂຄງເຫຼັກເລື່ອນ ແລ້ວລຽງຕໍ່ກັນໃຫ້ເຕັມຊ່ວງເສົາທີ່ຕິດຕັ້ງ. ຈາກນັ້ນ ດຶງລວດອັດແຮງ ຫຼື Post Tensioning ເພື່ອໃຫ້ທຸກຊິ້ນສ່ວນປະກົບກັນ. ນອກຈາກນີ້ ຍັງໄດ້ມີການນຳເອົາເທັກໂນໂລຢີ Smart LG Monitoring ມາໃຊ້ຄວບຄູ່, ຊຶ່ງເປັນຄັ້ງແລກສຳລັບການກໍ່ສ້າງໂຄງການລົດໄຟຟ້າ ເພື່ອຕວດສອບ ແລະ ຄວບຄຸມການຕິດຕັ້ງ Precast Segmental Box Girder ໃຫ້ມີຄວາມປອດໄພມາກຍິ່ງຂຶ້ນ. ໂດຍມີການກຳນົດຄ່າພາຣາມິເຕີຕ່າງໆ ເພື່ອຄວບຄຸມໃນຂະນະທີ່ມີການຕິດຕັ້ງ ແລະ ສະແດງຜົນຜ່ານໜ້າຈໍຄອມພິວເຕີ. ຫາກພົບຄວາມຜິດປົກກະຕິ ຈະສົ່ງສັນຍານແຈ້ງເຕືອນໄປຍັງຜູ້ຄວບຄຸມງານ ເພື່ອໃຫ້ສາມາດດຳເນີນການແກ້ໄຂໄດ້ໃນທັນທີ. ແລະ ສຳລັບເທັກນິກທີສອງ ການກໍ່ສ້າງໂຄງສ້າງຍື່ນແບບສົມດຸນ ຫຼື Balance Cantilever ເປັນວິທີການກໍ່ສ້າງທີ່ມີລັກສະນະການກໍ່ສ້າງແບບເພີ່ມສ່ວນຍື່ນອອກໄປທັງສອງຂ້າງ ໂດຍໃນແຕ່ລະສ່ວນທີ່ຍື່ນອອກໄປ ຈະມີການດຶງລວດອັດແຮງເພື່ອຕ້ານກັບນ້ຳໜັກຂອງສ່ວນຍື່ນ ແລະ ເມື່ອເຖິງຂັ້ນຕອນການກໍ່ສ້າງຊ່ວງຫຼໍ່ชิ้ນສຸດທ້າຍ ກໍຈະທຳການດຶງລວດຊ່ວງກາງເພື່ອຮັບນ້ຳໜັກທີ່ເກີດຈາກໂຄງສ້າງຕໍ່ເນື່ອງ. ຊຶ່ງການກໍ່ສ້າງດ້ວຍວິທີດັ່ງກ່າວ ຈະຊ່ວຍລົດປະລິມານການໃຊ້ແບບຫຼໍ່ຄອນກຣີດ ແລະ ນັ່ງຮ້ານຄ້ຳຍັນທີ່ຕ້ອງໃຊ້ຄ້ຳຈາກລະດັບພື້ນລ່າງໃນລະຫວ່າງການກໍ່ສ້າງໄດ້. ເໝາະສຳລັບໃນກໍລະນີທີ່ຕ້ອງກໍ່ສ້າງຂ້າມຄອງຂະໜາດໃຫຍ່, ແມ່ນ້ຳ ຫຼື ຂ້າມຜ່ານໂຄງສ້າງສະພານຂະໜາດໃຫຍ່, ລວມເຖິງໃນຈຸດທີ່ມີໂຄງສ້າງທັບຊ້ອນກັນ. ສຳລັບໂຄງການລົດໄຟຟ້າສາຍສີມ່ວງ ຊ່ວງເຕົາປູນລາດບູລະນະ ວົງແຫວນການຈະນາພິເສກ ມີການນຳເທັກນິກ Balance Cantilever ມາໃຊ້ໃນການກໍ່ສ້າງຕາມແນວເສັ້ນທາງສາມຊ່ວງ ຄື ໜຶ່ງ ຊ່ວງຂ້າມຄອງດາວຄະນອງ, ສອງ ຊ່ວງຂ້າມທາງພິເສດສະເຫຼີມມະຫານະຄອນ, ສາມ ຊ່ວງຂ້າມຖະໜົນສະພານພູມິພົນ, ຖະໜົນວົງແຫວນອຸດສາຫະກຳ, ໂດຍຈະກໍ່ສ້າງດ້ານບົນຂອງຖະໜົນສະພານພູມິພົນ. ໂດຍໃນລະຫວ່າງການກໍ່ສ້າງ, ທາງໂຄງການໄດ້ດຳເນີນງານພາຍໃຕ້ມາດຕະການດ້ານການຈັດການຈະລາຈອນ ແລະ ມາດຕະການດ້ານຄວາມປອດໄພຢ່າງເຄັ່ງຄັດ, ໂດຍດຳເນີນການຕິດຕັ້ງປ້າຍເຕືອນກ່ອນເຂົ້າເຂດພື້ນທີ່ກໍ່ສ້າງ, ຕິດຕັ້ງເຄື່ອງໝາຍຈະລາຈອນ, ສັນຍານໄຟ ແລະ ປ້າຍສັນຍະລັກໃຫ້ເດັ່ນຊັດ ຕົງຕາມມາດຕະຖານ, ລວມທັງຕິດຕັ້ງອຸປະກອນປ້ອງກັນວັດສະດຸ ແລະ ປູນຕົກຫຼົ່ນບົນຜິວຈະລາຈອນ. ໂດຍດ້ານລ່າງຂອງຊິ້ນງານຈະກລູບພື້ນດ້ວຍໄມ້ອັດເຕັມບໍລິເວນພື້ນທີ່ກໍ່ສ້າງ ແລະ ຫຸ້ມດ້ວຍເຊຟຕີ້ເນັດອີກໜຶ່ງຊັ້ນ. ນອກຈາກນີ້ ຍັງມີການຕິດຕັ້ງສັນຍານໄຟໝູນ ແລະ ໄຟສ່ອງສະຫວ່າງດ້ານລ່າງຊິ້ນງານບໍລິເວນພື້ນທີ່ກໍ່ສ້າງ ເພື່ອໃຫ້ຜູ້ຂັບຂີ່ມອງເຫັນໄດ້ຢ່າງຊັດເຈນອີກດ້ວຍ. ທັງໝົດນີ້ເພື່ອຄວາມປອດໄພສູງສຸດແກ່ປະຊາຊົນທີ່ສັນຈອນຜ່ານແນວເສັ້ນທາງໂຄງການໃນລະຫວ່າງການກໍ່ສ້າງ. ແລະ ເມື່ອໂຄງການລົດໄຟຟ້າສາຍສີມ່ວງ ຊ່ວງເຕົາປູນລາດບູລະນະ ວົງແຫວນການຈະນາພິເສກແລ້ວເສັດ ຈະສາມາດເຊື່ອມໂຍງໂຄງຂ່າຍລົດໄຟຟ້າຂົນສົ່ງມວນຊົນໃຫ້ມີຄວາມສົມບູນ, ຄອບຄຸມມາກຍິ່ງຂຶ້ນ ເພື່ອໃຫ້ປະຊາຊົນໄດ້ຮັບບໍລິການທີ່ສະດວກ, ລວດເລັວ, ປອດໄພ, ຍົກລະດັບຄຸນນະພາບຊີວິດ, ພ້ອມພັດທະນາເສດຖະກິດຂອງປະເທດໄດ້ຢ່າງຍັ່ງຍືນ. ຣຟມ ເຮົາຍົກລະດັບຊີວິດເມືອງ. ຣຟມ ເຮົາຍົກລະດັບຊີວິດເມືອງ. ໂອ້ ສຸດຍອດເລີຍທຸກຄົນ ເທັກນິກການກໍ່ສ້າງທາງລົດໄຟຟ້າຂອງເພິ່ນ ຖືວ່າເປັນອີກຄວາມຮູ້ໜຶ່ງເນາະ. ຫຼາຍໆຄົນທີ່ວ່າໄດ້ເບິ່ງຈາກຄລິບນີ້ກະອາດຈະກຳລັງຮູ້ ຫຼືວ່າກຳລັງເຫັນເນາະ ບາງຄົນກະ ຖືວ່າບ່າວແມນໄຊກະລັງຮູ້ເນາະ ກ່ຽວກັບວິທີການກໍ່ສ້າງຂອງເພິ່ນ. ແຕ່ວ່າສຳລັບແຕ່ກ່ອນເນາະ ກະເຄີຍໄປກຸງເທບ ກະເຫັນເພິ່ນມີການກໍ່ສ້າງ ກະເຄີຍເຫັນຢູ່ເນາະ ວ່າມັນມີເຄນ ມີເຫຼັກທີ່ວ່າຍື່ນອອກໄປຫັ້ນນະທຸກຄົນ. ແຕ່ວ່າເຮົາກະບໍ່ເຄີຍເຫັນການອະທິບາຍວິທີມັນເປັນຈັ່ງໃດຫັ້ນເນາະ. ແຕ່ວ່າໃນຄລິບນີ້ກະຖືວ່າບອກວິທີການກໍ່ສ້າງເນາະ ຖືວ່າກະຫາຍຂໍ້ຂ້ອງໃຈໄປອີກ. ແຕ່ວ່າສຳລັບທີ່ເຮົາເບິ່ງເນາະ ຫຼາຍໆຢ່າງໃນການກໍ່ສ້າງໃນກຸງເທບ ຫຼືວ່າການກໍ່ສ້າງໃນປະເທດໄທນີ້ ບໍ່ວ່າຈະເປັນການກໍ່ສ້າງເສັ້ນທາງ ຫຼືວ່າກໍ່ສ້າງຕຶກຕ່າງໆນີ້ ຄ່ອນຂ້າງວ່າໄວ ແລ້ວກະຄ່ອນຂ້າງວ່າມີຄວາມແບບວ່າເຊຟຕີ້ ແລ້ວກະຊິເປັນລະບົບລະບຽບດີເນາະ. ສິ່ງທີ່ບ່າວແມນໄຊເຫັນກະຄືຄ່ອນຂ້າງໄວທຸກຄົນ ບໍ່ກິນເວລາ ບໍ່ສ້າງຄວາມເດືອດຮ້ອນໃຫ້ພາຍນອກແບບປານໃດເນາະ. ໂຄງການນີ້ ແຕ່ລະໂຄງການນີ້ກະຄ່ອນຂ້າງວ່າ ຄ່ອນຂ້າງໄວ. ແຕ່ວ່າສຳລັບບາງໂຄງການທີ່ວ່າເຮົາເຫັນຊ້າ ກະອາດຈະເປັນຢູ່ໃນຂ່າວ ກະຄືກ່ຽວກັບການກໍ່ສ້າງເສັ້ນທາງພະລາມ 2 ເບາະ. ແຕ່ວ່າສຳລັບແຕ່ລະການກໍ່ສ້າງທີ່ເຮົາເຫັນແຕ່ລະອັນນີ້ຄ່ອນຂ້າງວ່າໄວ ແລ້ວກະເຊຟຕີ້ ແລ້ວກະແບບໜ້າເງິດໜ້າເງາະຫັ້ນນະທຸກຄົນ. ບາງໂຄງການກະເຮົາບໍ່ເຫັນຮອດຝຸ່ນ ຫຼືວ່າຂີ້ເຫຍື້ອທີ່ວ່າເພິ່ນເອົາອອກມາເນາະ. ບາງບ່ອນກະຖືວ່າມີການກໍ່ສ້າງທີ່ວ່າປິດບັງໄດ້ດີ ກ່ຽວກັບບ່ອນທີ່ວ່າໄຊກໍ່ສ້າງຂອງເພິ່ນຫັ້ນ. ບໍ່ສ້າງຄວາມລົບກວນໃຫ້ກັບຜູ້ນຳໃຊ້ເສັ້ນທາງ ຫຼືວ່າຫຼາຍໆເຂດຫັ້ນເນາະ. ນີ້ກະຖືວ່າເປັນອີກສິ່ງໜຶ່ງທີ່ວ່າເຮົາກະໜ້າຍົກຍ້ອງ ແລະກະຊົມເຊີຍເນາະ ກ່ຽວກັບວິທີການກໍ່ສ້າງເພິ່ນ. ແລະນີ້ກະຖືວ່າເປັນມາດຕະຖານຂອງວິສະວະກອນຂອງໄທເນາະ ທີ່ວ່າເພິ່ນມີການກໍ່ສ້າງ ແລະກະມີລະບົບຈັດການທີ່ວ່າແບບຢ່າງດີ ເປັນເຊຟຕີ້ ແລະກະຄ່ອນຂ້າງວ່ານຳໜ້າເນາະ ຄັນຊິເວົ້າຢູ່ໃນອາຊຽນ ກ່ຽວກັບການກໍ່ສ້າງຂອງເພິ່ນ ອາດຈະບໍ່ຫວືຫວາ ຫຼືວ່ານຳໜ້າເນາະໃນອາຊຽນ, ແຕ່ວ່າບາງຄົນກະອາດຈະວ່າ ໜ້າຈະບໍ່ສູ້ສິງກະໂປ ໜ້າຈະບໍ່ສູ້ມາເລເນາະ, ແຕ່ວ່າສຳລັບລະບົບການກໍ່ສ້າງຫຼາຍໆຢ່າງນີ້ ບ່າວແມນໄຊຄິດວ່າໄທນີ້ໜ້າຈະບໍ່ນ້ອຍໜ້າປະເທດໃດໃນອາຊຽນເນາະ. ຈາກທີ່ວ່າບ່າວແມນໄຊໄດ້ເຫັນຫຼາຍໆຢ່າງເນາະ ຢູ່ໃນໄທນີ້ຄ່ອນຂ້າງວ່າມີຄວາມລະອຽດ ແລະ ມີມາດຕະຖານເນາະ. ຖ້າວ່າບໍ່ໄດ້ມາດຕະຖານນີ້ຖືວ່າກະຊິບໍ່ຜ່ານເນາະ ແລະກະຄືເຮົາເຫັນຫັ້ນລະ ເພາະວ່າມັນຈະມີມາດຕະຖານອີ່ຫຍັງເກາະ ເຂົາເອີ້ນ QC ບໍ ຫຼືວ່າ ມອກ ເນາະ. ຖືວ່າຖ້າວ່າບໍ່ຜ່ານ ມອກ ນີ້ກະຖືວ່າບໍ່ໄດ້ເນາະ, ຖືວ່າເປັນອີກອົງກອນໜຶ່ງທີ່ວ່າກວດສອບກ່ຽວກັບມາດຕະຖານ. ບ່າວແມນໄຊນີ້ໄດ້ເຫັນໃນຫຼາຍໆຢ່າງ ລະບົບການກໍ່ສ້າງ ຫຼືວ່າງານ ບໍ່ວ່າຊິເປັນອາຄານເນາະ ເຮົາຊິເຫັນວ່າຄວາມລະອຽດຂອງການກໍ່ສ້າງແຕ່ລະບ່ອນ ບໍ່ວ່າຊິເປັນການເຂົ້າມຸມ ປະຕອກປະຕູຕ່າງໆ ຫຼືວ່າສົ້ນບ່ອນໃດນີ້ ມັນກະຄ່ອນຂ້າງລະອຽດ. ເຊິ່ງວ່າບ່າວແມນໄຊໄດ້ໄປກຸງເທບ ກະໄດ້ສັງເກດຫຼາຍໆຢ່າງຫັ້ນແຫຼະທຸກຄົນ, ແຕ່ວ່າກະຮູ້ສຶກວ່າມັນມີມາດຕະຖານເນາະ, ມີມາດຕະຖານຫຼາຍໆຢ່າງ, ທຸກຢ່າງຄ່ອນຂ້າງວ່າລະອຽດ. ຫຼືວ່າບາງຄົນກະອາດຊິວ່າບ່າວແມນໄຊອວຍເນາະ, ແຕ່ວ່າບ່າວແມນໄຊກະໄດ້ເຫັນ ແລ້ວກະສຳຜັດຕົວຈິງເນາະ ກ່ຽວກັບຫຼາຍໆຢ່າງ. ກະຊິມີຢູ່ປະມານນີ້ທຸກຄົນ ສຳລັບໃນຄລິບນີ້ເນາະ, ກະໄດ້ມານຳສະເໜີກ່ຽວກັບເທັກນິກເນາະ ການກໍ່ສ້າງລາງລົດໄຟຟ້າ ຫຼືວ່າລະບົບການກໍ່ສ້າງລົດໄຟຟ້າໃນມື້ນີ້. ຖ້າຜູ້ໃດມັກ ຫຼືຢາກສະໜັບສະໜູນກັນ ກະຢ່າລືມກົດໄລ ກົດແຊ ກົດ Subscribe ເນາະ ເພື່ອເປັນກຳລັງໃຈໃຫ້ກັນ. ແລະສຳລັບຕອນນີ້ ບ່າວແມນໄຊກໍຕ້ອງຂໍກ່າວຄຳວ່າ ຂອບໃຈ ແລະກະຂອບຄຸນ. ສະບາຍດີ.